ଆଜି କଳାହାଣ୍ଡି ଡିଷ୍ଟ୍ରିକ୍ଟ ବାଲିପଡ଼ାରୁ ଗୁଟେ ପାୱାର ୱିଡର ଡେଲିଭରି ହଉଛେ, ଦେଖିପାରୁଥିବେ ବଲୱାନର। କେନୁ ଆସିଥିଲେ ଆଜ୍ଞା? ଆଜ୍ଞା, କାନ୍ଦେ ଗାଁ, ଡମକଲାଖୁଟା। ଆଉ ଆପଣ ନଉଛନ୍ ଏଇଟା ବଲୱାନର 7 HP power weeder. ହଁ। କେତେ ରେଟ୍ ପଡ଼ଲା ଆପଣଙ୍କୁ ଏଇଟା? ଏଇଟା 45,000 ପଡ଼ୁଛେ। 45,000। ସାଙ୍ଗେ 32 ବ୍ଲେଡର ରୋଟରୀ ମିଲୁଛେ, ଆଉ ଗୋଟେ ରିଜର ମିଲୁଛେ, ଆଉ ପଡଲର ବି ମିଲୁଛେ, ପେଡି ହ୍ୱିଲ୍ ଦେଖିପାରୁଥିବେ ସେଟା। ଇ ସବୁ ସାମାନ ମିଲି ଯାଉଛେ 45,000ରେ। ଆଚ୍ଛା, ଇନ ତ ବହୁତ ସାରା ମଡେଲ ଅଛେ, ବାକି ଆପଣ ବଲୱାନର ଚଏସ୍ କଲେ। ବଲୱାନର ଟିକେ ପୁରୁଣା କମ୍ପାନୀ, ଟିକେ ଷ୍ଟାଣ୍ଡାର୍ଡ ବୋଲିକରି ଏଖା ମୋର୍ ମନକେ ଗଲା କି ଏଟା ନେମି ବୋଲଛେ। ଆଚ୍ଛା, ଆଚ୍ଛା। ଆଉ ସବୁଠାନୁ ଖାସ୍ କଥା ଏଥିରେ ଏଇଟା ହଉଛେ କି ଏଥିରେ 2 ବର୍ଷର ୱାରେଣ୍ଟି ଦେଖବାର୍ ଲାଗି ମିଲି ଯାଉଛେ। ଏଥିରେ ଡବଲ କ୍ଲଚ୍ ଟେକ୍ନୋଲୋଜି ଦେଇଛେ, ଦେଖିପାରୁଥିବେ। ଏଇଟା ବି ଗୋଟେ କ୍ଲଚ୍ ହେ, ଆଉ ଏଇଟା ବି ଦେଖିପାରୁଥିବେ, ଏଇଟା ବି କ୍ଲଚ୍ ହେ। ତ ଇନୁ କେତେ ଦୂରିଆ ହେବା ଆପଣଙ୍କର ଗାଁଟା? ଇଟା 25 କିଲୋମିଟର ହେଇଯିବା ସାର୍। 25 କିଲୋମିଟର। କେନ୍ତା କରି ନେବେ ଇଟାକେ? ଇଟା ମୁଇଁ ଆଇନି ବୁଝିନି ଯେ ଇଟା ତମର ଗାଁ ତକେ ଇଟା ଆମେ ପହଞ୍ଚେଇ ଦେମୁ, ଆମର ରିସ୍କ ବଇଲେ। ଆଚ୍ଛା, ଡିଲରସିପରୁ ପୁରା ପହଞ୍ଚେଇ କରି ଦଉଛନ୍? ହଏ, ସେମାନେ ପହଞ୍ଚେଇ ଫ୍ରି, ପଇସା ପତର କିଛି ନାଇଁ? ନାଇଁ, ନାଇଁ, ଫ୍ରି। ଆଚ୍ଛା। ସେଥିର୍ ପାଇଁ ଏଖା ନେମି ବୋଲି ଆସିନି। ଆଚ୍ଛା। ସୁବିଧା ଟିକେ ଅଛେ ଆଉ। ସେଥିର୍ କାଜେ ଏଖା ନେବାକେ ମନ ଅଛେ। ଠିକ୍, ଠିକ୍, ଠିକ୍। ଆଉ ମୁଇଁ ବି ଯାହା ଡିଲରସିପରେ ବୁଝିଲି କି ଇନ ମ୍ୟାକ୍ସିମମ୍ 70 କିଲୋମିଟର ତକ୍ ଯେନ୍ ବି ଚାଷୀ ରହୁଛନ୍ ଆମର ଇ ବାଲିପଡ଼ାରୁ, ତାଙ୍କର୍ ଲାଗି ପୁରା ଫ୍ରି ଅଫ୍ କଷ୍ଟ ଘର୍ ତକ୍ ପୁରା ଡେଲିଭରି ଦିଆହେବା। ଯଦି ଆପଣ ବି ଆମର ଭିଡ଼ିଓ ଦେଖୁଛନ୍ ଇ କଳାହାଣ୍ଡି ଡିଷ୍ଟ୍ରିକ୍ଟ ଆଖର ପାଖରରୁ, ତ ସ୍କ୍ରିନ୍ରେ କଣ୍ଟାକ୍ଟ ନମ୍ବର ଅଛେ, ସେଥିରେ କଲ୍ କରୁନ୍ ଆଉ ବି ଡିଟେଲ୍ ଜାନବାର୍ ଲାଗି।